ଏଇଟା ଦେଖିଲ, ସେଟା ନାଇଁ ନାଇଁ, ଯୋଉଟା ଅଛି ଯୋଉଟା ନୂଆ ଯୋଉଟା ଅଛି। ହଁ, ଜୟନ୍ତ ଆଣୁଛି। ଏଇଟା ହବ କି? ଗାୟତ୍ରୀ ହିତୁ ପଞ୍ଚଦାହ ସ୍ୱଦେଶେ ଭବତ୍ତରୀ ଓಂ ଗନ୍ଧ ଦ୍ୱାରା ଦୁରାଧର୍ଷଂ ସୁହନାସୋ ବାତପରମିହଂ। ନାନାବର୍ଣ୍ଣಂ ସୁପୁଷ୍ପାଣି ପଦ୍ମ କୈରବଲକତକେ ମନ୍ଦାରଂ ପାରିଜାତାନି ପୁଷ୍ପାଣି ରିବିନି ଯୋଜୟ। ଓಂ ଐ କ୍ରୀଂ ଶ୍ରୀଂ ଉତ୍ତିଷ୍ଠ ପୁରୁଷ କିଂସ ବେଶି ଭୟ ମେ ସମୁପସ୍ଥିତಂ ଯଦି ସକ୍ୟମ ସକ୍ୟଂ ହୁଂ ଦୁଂ ଦୁର୍ଗେ ଭଗବତୀ ସମୟ ଜଗଜ୍ଜନୀ ମା ଚର୍ଚ୍ଚିକାୟୈ ନମୋ ନମଃ।